န္တာကြသည် ချမ်းသာကြသည် ဝန္တာကြသည် ဝမ်းသာကြသည် စယော စယော ဟောတု အလံလေးလှုပ်နေလိုက်တာစကားစ 大地震の被害者支援のため募金活動を行っております。少ない金額でも構わないのでご協力ほどよろしくお願いいたします。日本が地震が起きた時もいろんな国の人に助けてもらってるので何か助けになればと思います。